ལ་དྭགས་ཨེགས་པྲེས་གཟིགས་མོ་པ་ལྷན་རྒྱས་ལ་ཇུ་ལེ་ཨ་སལ་ལམ་ཨ་ལེ་ཀུམ། ཀ་ཟུག་ལ་དྭགས་ཨེགས་པྲེས་བརྒྱུད་དེ་ཉེ་ཞ་ལ་དྭགས་སི་སྐད་དི་ནང་ལ་དྭགས་སི་གནས་ཚུལ་སྣ་ཚོགས་ཀུན་གཟིགས་ར་ཕུལ་ཅེས་སི་བརྩོན་འགྲུས་ཅོ་ཡོད། ཏེ་ནེ་ཀ་ཟུག་ཏེ་ནེ་ལ་དྭགས་སི་ནང་ཁྱེར་ཏེ་ན་ཏེ་ནེ་ང་ཏང་མི་མང་ཚང་མ་ཐུགས་རྒྱུས་ཟིན་ནོག། གཞན་ང་ཏང་ལ་དྭགས་སི་ནང་ཏེ་ནེ་རྒན་རྒོན་ང་ཏང་ཕྱི་མི་ཏེ་ནེ་མ་མང་པོ་ཞིག་ང་ཏང་བཞུགས་ཏེ་ཡོད་ཀྱག། ཏེ་ནེ་ཀ་གུན་ལ་ང་ཏང་ལ་དྭགས་སི་སྔུན་མེ་ང་ཏང་ཧ་ལམ་ལོ་90ཙོགས་སི་སྔུན་ལའང་ཏེ་ནེ་ཞུ་ནང་100ཙོགས་སི་སྔུན་ལའང་ཀ་ཟུག་ང་ཏང་ལ་དྭགས་སི་ནང་མི་ཚེ་ཕུད་སྟངས་པོ་ཀ་ཟུག་ཞིག་ཡོད་པིན། ཏེ་སྐོར་ལ་མ་མང་པོ་ཞིག་ང་ཏང་རྒྱུས་ཡོད་དེ་ཨིན་ནོག། ཏེ་ནེ་ཀ་ཟུག་མེ་ལེ་ཏེ་ནེ་མེ་ལེ་མཚན་ལ་ཅི་ཞུ་ཅེས་ཨིན། ཡང་ཏེ་འོ་ན་དགུང་ལོ་ཙམ་སྐྱོད་ཅེས་ཨིན་ལེ། ངའི་མཚན་ན་རིག་འཛིན་རྡོ་རྗེ་ཟེར་ཅན་ཇུ་ལེ། ཉེ་ཞ་རང་ཚང་མ་ཇུ་ལེ། རིག་འཛིན་རྡོ་རྗེ་ཟེར་ཅན་ལེ་མིང་ང་དགུང་ལོ་94ཡ་ཟུག་སི་ཨིན་ཇུ་ད་རང་ལེ། ཀ་ས་ལེ། ཀ་ས་ཇུ། ཏེ་ནེ་མེ་མེ་ལེ་དགུང་ལོ་94ང་ཏང་བཞུགས་ཏེ་ཨིན་ཞུ་རག། ཏེ་ནེ་ཀ་ཟུག་མེ་མེ་ལེ་མ་ང་ཏང་ཕྱི་མི་ཞིག་བཞུགས་ཏེ་འདུག། ཁོང་པ་ཚོར་ཅེས་ལ་ཏེ་ནེ་མེ་མེ་ལེ་རང་ཏེ་ནེ་ང་ཏང་རྒྱ་གར་རི་དམག་མི་ནང་ཏེ་ནེ་ITBPགཉིས་ཀའི་ནང་ང་ཕྱག་ལས་མཛད་ཙོགས་ཟེར་ཞུ་རག། སོང་པ་རྒྱ་གར་རི་དམག་མི་ནི་ན་ཕྱག་ལས་ཙམ་ཞིག་མཛད་པིན། ཏེ་ནེ་ཡང་རྒྱ་གར་རི་དམག་མི་ནང་ཕྱག་ལས་མཛད་དུས་ཉེ་རང་ཀ་རུ་ཀ་རུ་བཞུགས་པིན། ཏེའི་སྐོར་ལ་ཀ་ཟུག་ཞིག་ཞུ་ལེ། ཀ་ས། ང་ཨར་མི་ནང་ང་ལ་དྭགས་སི་སྐོར་སོང་གོ་མ་ཏམ་སི་ཝན་ཇེན་གྱི་མ་ལི་ཤ་ཟེར་ཅན་ཇུ་ང་ཅ་ལེ། ཀ་ས་ལེ། མ་ལི་ཤ་ཡང་འདུག་པིན་ཇུ། ཀ་ས། ང་ཅ་ཏ་ན་ཏན་ཁ་42མ་ནེ་མི་ནུག་ལེ། ཀ་ས་ལེ། ང་41ཡང་བཞུགས་པིན། སན་48ཡང་བཞུགས་ཁན་ཙ་ག་35རེ་མ་ནེ་མི་ནུག་ལེ། ཀ་ས་ལེ། ཏེ་ནེ་ཏེ་ཀ་ན་ང་སོང་སེ་ལ་དྭགས་སི་སྐོར་སོང་སེ་ཨར་མི་ནང་ང་ལོ་20འདུག་པིན་ལེ། ཀ་ས་ལེ། ལོ་20འདུག། ཏེ་ནེ་ཏེ་ཀ་ན་ང་ཧར་པ་ཀི་སི་ཐན་ཡང་མ་ན་བོན་ཌི་ལེན་མོར་ཅ་མེད་ཚེ་ཇ་ག་ཁ་ལི་ལུས་སེ་མེད་ཡ་ལེ་མ་ན། ཀ་ས་ལེ། ཏེ་ཀ་ན་ང་ཏེ་ནེ་པེན་ཤིན་སོང་ཇུ། ཀ་ས། པེན་ཤིན་བོ་ང་ཙ་ན་ང་ཅ་གུ་ལི་ཡར་ལ་ཆར་གོ་འདུག་ལེ། ཀ་ས། གུ་ལི་ཡར་ལ་པེན་ཤིན་སོང་པིན་ཇུ། གུ་ལི་ཡར་ན་ཡོང་སེ་ཏེ་ནེ་ང་ATBFཡང་ཇོན་ཅོས་པིན་ལེ། ཀ་ས་ལེ། ཏེ་ATBFཡང་ན་ད་ཅིག་ད་རུང་ཁྱེ་རང་ཨར་མི་ཨིན་ནོག། ང་ཅ་ནེན་ཅ་མེན་ལོ་ལེ། ཀ་ས་ལེ། ད་ཅིག་སྟིང་ན་ཏེ་ནེ་ང་AB ནང་ང་ATBFཡང་འདྲེན་ལེ། ཀ་ས་ལེ། ནེ་ATBFཡང་ང་ལོ་18་19འདུག་ཀ་ད་རང་ལོའི་ཀ་ཏེ་ནེ་ང་ATBFཡང་ནང་པེན་ཤིན་སོང་ལེ། ཀ་ས་ལེ། ཀ་ས། ཏེ་ནེ་མེ་ལེ་ཀ་ཟུག་ཉེ་རང་ཞིབ་གསལ་ཅོས་སེ་མོལ་ལ་མཛད། ཏེ་ནེ་ཉེ་རང་རྒྱ་གར་རི་དམག་མི་ནང་ITBFགཉིས་ཀའི་ནང་ཙམ་ཞིག་ཉེ་རང་ཕྱག་ལས་མཛད་པིན་ཟེར་ཁན་པོ། སོང་པ་ཏེ་ནེ་ཨར་མི་ནང་ཉེ་རང་ཕྱག་ལས་མཛད་དུས་ང་ཏང་དམག་མི་ནང་ཏེ་ནེ་ཆུ་ཤུལ་ཙོགས་ལ་ཉེ་རང་བཞུགས་ཏེ་འགྲོ། སོང་པ་སང་ང་ཏང་རྒྱ་གར་ན་ཏེ་ནེ་ང་ཏང་དམག་མི་བར་ལ་ཏེ་ནེ་དམག་འཁྲུག་ཆ་ཁན་ཨིན་པིན། སོང་པ་ཏེའི་སྐོར་ལ་ཀ་ཟུག་ཞིག་ཞུ་ཨིན། ཏེ་ནེ་ཡང་རྒྱ་གར་རི་དམག་མི་སྔུན་ལ་ང་ཏང་ཀ་ཟུག་ཞིག་ཡོད་པིན། ཏེ་ནེ་དག་ས་ང་ཏང་ཀ་ཟུག་ཞིག་ཨིན་ནོག། ཏེའི་སྐོར་ལ་ཀ་ཟུག་ཞིག་ཞུ་ཨིན་ལེ། ད་ང་ཅི་དུས་ས་ན་ལེ། ཏེ་ན་རྒྱ་མི་ནང་ལ་ར་ཡིག་སོང་ལེ་བྱང་ཐང་ང་ལེབས་སེ། ཀ་ས། རྒྱ་མི་ལ་ར་ཡི་བཏང་ཙ་ན་རྒྱ་གར་རི་དམག་མི་མ་ན་མེད་པིན་ཇུ་མང་ཞིག་ལེ། ཀ་ས། སི་རིབ་ར་ཟང་ལེ་ཟེར་སེ་ཀ་ཤ་ཏན་སིང་མེ་ཇར་ཤ་ཏན་སིང་ཟེར་ཁན་བོའི་ཀ་ས། ཀམ་པ་ནི་ཡོད་པིན་ཏེ་ཀ་ལེ། ཀ་ས། ཏེ་ནེ་ང་ཅ་ལྡེམ་འཇོག་ན་བཏང་ཁན་ཞིག་འདི་ན་རྡུང་ཏི་ཚུགས་པ། ཀ་ས། མི་འདྲ་ཀ་རིབ་ཀ་རིབ་400་500ཀ་མེ་ནེ་མེད་པིན་ཇུ་ཅི་ཚང་མ་ཏེ་སེ། ཀ་ས་ལེ། ཏེ་ཏེ་ཀ་ན་ང་ཅ་འོ་ལྡེམ་འཇོག་ག་ཏེ་ཁོ་བིང་ལེ་ལ་ར་ཡི་སོང་ཏེ་ཀ་ལེ། ཀ་ས། ཏེ་ང་ཅ་ཉི་མ་ཅིག་ལ་གང་སྐྱལ་ཟེར་ཚ་ལ་ཉི་མ་ཅིག་ལ་ར་ཡི་བཏང་པིན་ཇུ། ཀ་ས། ཏེ་ཀ་ན་ང་ཅ་མ་ཐུབ་ཏེ་ནེ་ངའི་ཀ་མན་ཌར་བོ་སུ་བི་དར་སངས་རྒྱས་ཡོད་པིན་ཇུ། ཀ་ས། ཨིན་ན་ལེ་ན་ང་ཏི། ཏེ་ནེ་ད་ང་ཏང་མི་ཡ་ནོག་ཆེན་ཟེར་རེ། ཏེ་ནེ་ང་ཅ་ཏེ་ཀ་ན་པོ་ཡོད་པིན་ཇུ་ཏེ་ཀ་ལ་གང་སྐྱལ་ལ། ཀ་ས། པོ་ཡོད་པིན་པ་ལ་ཊུན་ཅིག་ཡོད་པིན་ཏེ་ཀ་ཀམ་པ་ནི་ཡོད་པིན་ཡོད་ཅག། ཀ་ས། ད་ཏེ་ཙ་ན་ཆུ་ཊི་ཚང་མ་ཆུ་ཊི་ཡ་སོང་ཀ་རུང་ས་སོང་། མ་ཏེ་ལ་ར་ཡི་བག་ལ་མི་འདྲ་400་500མེ་ནེ་མི་ནུག་ལེ། ཏེ་ཀ་ན་ལྡེམ་འཇོག་ན་བཀྲ་ཤིས་སྒང་ཚུགས་པ་ཡོད་པིན་ཡོད་ད་ལེ། ཀ་ས་ལེ། ཏེ་ང་ཅ་ཏེ་ནེ་ང་ཅ་ཁྱེར་ཏེ་ན་ལེ་ན་ལེ་ན་ཐན་ཚེ་རེ་ཐན་ན་བོད་ཁ་ནང་ཇུ་ང་ཁང་པ་སི་རི་ན་གར་ན་ང་ན་ཡིག་པ་ཞིག་ཡོང་སེ་ཡོད་པིན་ལེ། ཀ་ས། ཏེ་ཀ་ན་ཁང་པ་བོས་ཁན་ཡོང་སེ་ཁེས། ཀ་ས། ཐན་ཚེ་རིང་ལེ་ཙ་ན་རྒྱལ་པོ་རྒྱ་ལུ་ཡོད་པིན་ཇུ་རྒྱལ་པོ་ལེབ་ཊེ་ནེན་ཀི་ལ་དུག་ལེ། ཀ་ས། ཏེ་ཀ་ན་ང་ཅ་ཐན་ཚེ་རིང་བོས་སེ་ཁྱེར་རེ། ཏེ་ནེ་རྡུང་ཁྲི་ཡ་ལེབ་ལེ། ཀ་ས། རྡུང་ཁྲི་ནེ་ང་ཅ་ཀོ་ཡུལ་ལ་ཀོ་ཡུལ་ལ་ཕི་ཏོག་ག་ལེབ། ཀོ་ཡུལ་ལ་སྔ་ཏོག་གི་ག་རི་ལྔ་དྲུག་གི་ཀ་ལངས་སེ་ག་རི་ནང་ཞོན་ནེ་ཏེ་ལ་གང་སྐྱལ་ལ་ལེབ་ཡ་ལེ། ཀ་ས། ལ་གང་སྐྱལ་ལ་ཆུའི་ཕར་ཀ་གཙང་པོ་ཨ་མ་ན་ཨ་ཟུག་ཤག་ཏི་མན་ཕིངས་སེ། ཀ་ས། ཕར་ཀའི་ཀ་རིག་ཏོབ་ཏོབ་ཅིག་ཆུང་ངུན་ཅིག་དུག་ཡ་ལེ། ཀ་ས། ཏེ་ཀ་པོ་ཛི་ཤན་ཟུམ་སེ་ཏེ་ཀ་དུག། ཏེ་ནེ་ཁོ་ཡོང་དུག། ད་ཐང་གང་སེ་དུག་ཏེ་ཙ་ན་ལེ་ཁོ། སོང་ལེ་སོང་ལེ། ཐང་སྐང་སེ་ཁྱོང་དུག། ཏེ་ནེ་ཏེ་ང་ཅ་ཙ་པིག་རལ་ལེ། ཀ་ས། སྔ་ཏོག་ག་རི་བརྒྱད་ན་ག་རི་བཞི་ཐུག་པ་ར་ཐུན་ཇུ་ང་ཅ་སང་། ཀ་ས་ལེ། ཏེ་ཀ་ན་ད་མི་ཡ་ནོག། བི་ཌ་ཅོས་ཤིག་ཟེར་པ། བི་ཌ་ཅོས་ང་ཅ་ཕར་ཀ་ལ་པོ་སི་ཀ་ལེབ། ཀ་ས། པོ་སི་ཀ་ལེབ་པ། ཡ་ལ་གང་སྐྱལ་ཀ་ཏབ་སོང་ཟེར་པ། ཀ་ས། ཁྱེ་ཅ་རང་ཏེ་ཀ་ལྷ་རི་ཡིན། ལྷ་ཐོ་ཞིག་ཡོད་རི་ཏོབ་ཏོབ་ཅིག་ཡ་ལེ། ཀ་ས་ལེ། ཏེ་ལྷ་ཐོའི་གོའི་ཀ་སྟེགས་ལེ་ང་ཅི་པ་ལ་ཊུན་བོ། ཀ་ས། མ་སི་སཱ་ཧེབ་ཟེར་ཁན་བོ་ཡོད་པིན་ལེ་ཧ་ཝལ་དར་བོ། ཀ་ས། མ་སི་ང་ཅི་ལམ་ཀ་ནི། མ་སི་ཏེ་ཀ་ཁྱེ་ཅ་རང་རི་ཡ་ཁྱེར་ཏ་ཀ་ལ་གང་སྐྱལ་ཀ་ཏབ་སོང་སོག་ཟེར་པ་ང་ཅ་རི་ཡ་དག་རི་ཡ་ཚེ་ཐམ་སོང་ལེ། ཅང་མཐོང་བ་མི་ནུག། ཅང་ཙི་ལང་མཐོང་བ་མི་ནུག། ཏེ་ནེ་པན་ཆེ་འོ་དི་ང་ཅི་ཀ་མན་ཌར་བོ་སངས་རྒྱས་སཱ་ཧེབ་སུ་བི་དར་བོ། བི་རི་ལ་དེན་མེ་ཕང་ཆ་ཞིག་ཡང་ཅན་ཇུ། ཀ་ས། དེ་མེ་བོ་ཕངས་སེ་ཏེ་ནེ་སོང་ཁྱེ་ཅ་རང་ད་ག་རུ་ཆ་ན་སོང་ཟེར། ཏེ་ནེ་ཏེ་ཀ་ན་ཧུ་ཀུམ་ཐོབ་ཡ་ལེ་ང་ཅ། ཀ་ས། ཏེ་ཀ་ན་ང་ཅ་ཏེ་ནེ་ཚན་ཚེ་རེ་དེ་རིའི་མགོ་ལ་བྲག་ཕུག་ཞིག་དུག། ཀ་ས། མགོ་ལག་མེད་པིན་ལེ་ཅང་ང་ཅ། ཀ་ས། ཁ་ཆུ་ལིག་ཤ་ཞིག་ཡོད་པིན་ཇུ་གྲང་མོ། ཀ་ས། ཁྲན་ཏ་པ་ལུང་ཁྲན་ཏ་པ་ནི་ཟེར་ཁན་རེ་ཡོང་ཅན། ཀ་ས། དེ་ཟུག་རེ་གོ་ནི། ཀ་ས། དེ་ན་ཀུ་ཟུ་ར་ཅིག་མ་ན་བྲག་ཕུག་ཞིག་དུག། རིའི་མགོའི་ཀ། ཀ་ས། དེ་ན་དུག་སུ་འཁྱགས་པ་ཅིག་ཡོག་ག་སོང་། ཡང་ཡོག་ག་འགྲོ་ཁན་བོ་ལྟ་ག་བིང་། ཀ་ས། དེ་ཀ་ན་ནམ་ལངས་ལངས་དུག་ལེ། ཀ་ས། དེ་ན་ང་ཅ་ནི་ནམ་ལངས་པ་དེ་ཀ་ན་ཚང་མ་སོང་ཚར་ཐག་ཆོད་དེ་ལེ། ལྡེམ་ཅོག་ན་ཁོ་པད་ཨི་ཀ་ཁོ་པུ་ར་ལེབ་ལེ། འོ་དེ་ང་ཅི་པོས་པི་ཀ་ལེ། ཀ་ས། ཨུམ་ལུང་ཟེར་ཅན་ཇུ་དེ་ཀ། ཨུམ་ལུང་ཀ་ས། ཨུམ་ལུང་དེ་ཀ་ལེབ་པ། ཏེ་ནེ་ང་ཅ་ཤོ་རེ་དེ་ཀ་ན་ཨན་ལེ་ཡ་ལེབ། ཨན་ལེ་ན་ཏེ་ནེ་ང་ཅ་ཁོ་རེ་དེ་ཀ་ན་ཏེ་ནེ་བིར་གེ་ཊ་སཱ་ཧེབ་ཅིག་གི་ག་རི་ཁྱོངས་ལེ། དེ་ག་རི་ནང་ཁྱེར་རེ་ཏེ་ནེ་རྡུང་ཁྲི་ཡ་ལོག་ལེ་ང་ཅ། ཀ་ས་ལེ། དེ་ན་ཆར་ཆ་ཅིག་ཕོག་ག་ལེ། ང་རི་སེག་ཤན་ནི་ཨིན་ལེ་དི་གར་པེ་ཡོད་པིན་སི་པ། ཀ་ས། ང་རི་པ་ལ་ཊུན་ནི་ཨིན་པིན། ཀ་ས། ཁོ་རྒྱ་ཀ་དུན་པི་ཀ་རི་ད་ང་ཅ་ཡ་ཐིག་རིག་སེ་རི་ཟུ་རི་ཀ་རིག་སེ་རིག་སེ་ཡོད་པིན་པ། ཁོ་གུ་ལི་ཆུ་ཞིག་བཏང་པ། ཁོ་གྲོངས་ཡ་ལེ་དེ་ཀ། ཀ་ས། ཁོ་གྲོངས་པ་ཡ་ཀ་གུ་ལི་བཏང་ཏེ་ནེ་ད་གོ་ད་འདུག་ཏེ་ནེ་བན་ཆི་ཡ་དོང་ད་ང་རིག་འཛིན་མ་ཟེར་ར་བ་ལེ་བ་ལེ་ཟེར་ཅན་ཁོ་སི་པེ་ན་ཧ་ལེ། ཀ་ས། བ་ལེ་ཟེར་མེ་ནི་ཧ་གོ་ཅ་མིན་ཇུ་མ་ན་ཚུན་ཚུན་མེན། ཀ་ས། ཁང་པའི་མིང་པོ་ཟེར་རེ་ནོག་ཨིན་ཅ་ལེ། ཀ་ས། བ་ལེ་དོང་ད་ཟེར་པ་ཡོང་ཨི་ཀ་ཡོང་ཁྱེད་རང་འདི་ཡོང་ཨི་ཀ་ཡོང་ལོ། ཏེ་ནེ་ཀུན་ཅི་ཀུན་ཅི་ཟེར་ཁན་ནི་བམ་ཅིག་ཡོང་ཅན་དོང་མོ་ཆུང་ཅིག་ལེ། ཀ་ས། དེའོ་ཁྱེད་རང་སྤྲོལ་འདི་ཀ་ང་བཏང་ལོ། ཏེ་ནེ་སངས་རྒྱས་ས་བའི་འདི་ཀ་ན་འོ་དེ་བམ་ཅིག་བམ་ཅིག་ཆུ་ཆུང་ཨེག་ཕངས་པ། ཀ་ས། ཏེ་ནེ་ཀུམ་མ་ན་ཁོ་རང་བེ་རེལ་བོ་ཚ་དེ་ན་ལེ། ཚ་ཚེ་མན། ཀ་ས། དོང་ན་དོང་ཏོ་བེ་རེལ་མ་ན་ས་རྒྱབ་ཧྲོ་ཡོང་སུ་བི་དར་ལ་ལེ། ཀ་ས། ད་མ་ན་ང་ཅི་རི་དུན་བི་ཙ་བབ་དུག་ནེ་ད་ན་ལེ། ཀ་ས་ལེ། འོ་དེ་ཀ་ཉིས་སི་པེ་ཅིག་ཅིག་གྲོངས་ཡ་ལེ། ཀ་ས་ལེ། དེ་མིན་ན་ཅང་མེད་ཅིག་ཅིག་ག་ཕོག། ཀ་ས། ཁ་ཅིག་ཕྲུ་གུ་ཞིག་ཨིན་མིན། ཀ་ས། ད་གར་སོང་དོ་ཧུན་མ་ནེ་ཧུན་ལག་ས་མཐོང་ང་མི་ནག་ཤེས་ས་མི་ནག། ཀ་ས། ཚོར་རང་མི་ནག་ལེ། ཀ་ས་ལེ་ཀ་ས། ཁོ་སུ་ཨིན་ན་ཟ་ཞིག་ཕོག་ག་ལེ། ཀ་ས་ལེ། དེ་ན་ང་ཅ་ནོག་ས་ནི་མ་སོང་། ཌེ་བར་བོ་ང་ཅི་ལེ་ཤ་ལི་ཨིན་ལེ། ཀ་ས། ཤག་ཏི་མ་ནི་ཌེ་བར་ཅིག་པོ། ཀ་ས། གྲོངས་ཡ་ལེ། ཀ་ས། འདི་ལ་ར་ཨིན་ན་ང་ཅ། ཀ་ས། ཡ། ཀ་ས་མེ་ལེ་ཏེ་ནེ་ཀ་ཟུག་མེ་ལེ་མ་ཞིབ་གསལ་ཉམ་པོ་མོལ་ལ་ཛད། ཏེ་ནེ་ཏེ་ཏུས་ལ་ང་ཏང་ རྒྱ་གར་ནང་ང་ཏང་ཏེ་ནེ་དམག་མི་བར་ལ་དམག་འཁྲུག་ཆ་ཁན་ནི་སྐོར་ལའང་མེ་མེ་ལེ་མ་མང་པོ་ཞིག་མོལ་ལ་མཛད། ཏེ་ནེ་གཞན་མེ་མེ་ལེ་རང་ཏེ་ནེ་ང་ཏང་རྒྱ་གར་རི་མ་བློན་པོ་མང་པོ་ཞིག་ནང་པོ་ཐུགས་སྐྱག་གང་ཞུ་རུག། ཏེ་ནེ་ཉེ་རང་ང་ཏེ་ནེ་བློན་པོ་ཏེ་ནེ་ང་ཏང་བློན་པོ་ང་ཏང་ཏེ་ནེ་ར་ཇ་ང་ཏང་རྒྱལ་ཁག་ཇམ་མུ་ཁ་ཆུལ་ལེ་ཏེ་ནེ་ར་ཇ་ཉམ་པོ་ང་ཏང་ཏེ་ནེ་ཐུགས་སྐྱག་གང་ཞུ་རུག་པ། ཏེ་ནེ་ཁོང་ཉེ་རང་ང་ཏེ་ནེ་གསོལ་རས་ཤིག་ཡང་ཕུལ་སྐྱག་ཞུ་རུག། ཏེའི་སྐོར་ལ་ཀ་ཟུག་ཞིག་ཞུ་ཡིན་ཀ་ས་ལེ། ད་ཏེ་ཙ་ན་ཨི་ཟུག་ཞིག་འདུག་ནོ་ནོ་ཁྱེན་ཡ། ང་ཧུ་ཤར་ཞིག་ཡོད་མིན། ཀ་ས་ལེ། མ་ན་ཨབ་སེར་ཚང་མ་ཨབ་སེར་ཚང་མ་ཉམ་པོ་འདུག་ཅན་ང་། ཀ་ས་ལེ། བན་ཆི་ངའི་སར་བིས་པོ་བེར་གེད་ནང་ཉམ་པོ་འདུག་སེ་བུད་ཡ་ལེ། ཀ་ས་ལེ། མ་ཧུ་ཤར་ཞིག་ཡོད་མིན་འདི་ཅ་ཞིག། ཀ་ས་ལེ། པ་ར་ལི་ཁ་མ་ན་མུ་མེད་ལེ། ང་ཅི་ཟ་མ་ན་སི་ཀུལ་ཟེར་ཁན་ནང་ཆོས་ལྷབ་ཁན་ཟེར་ཁན་མ་ན་མི་ནུག་ཡུལ་ལ་ལེ་ཡུལ་ག་རུང་ས་ལེ། ཀ་ས། མ་ན་ཡན་ན་ཡུལ་ན་ཏང་ཁན་ཅིག་ང་ཅི་ཡུལ་ན་ཏང་ཁན་ཅིག་མ་ན་སེ་མོ་བ་སྒོ་ཚུགས་པང་སི་ཀུལ་ཅིག་མ་ན་མ་མཐོང་ཡ་ལེ། ཀ་ས། ཏེ་ནེ་ཏེ་ཀ་ན་ང་མ་ན་ཧུ་ཤར་རིག་སོང་པ་ཏེ་ན་ཨབ་སེར་ཀང་ཀ་ཉམ་པོ་རིག་ཧྲུལ་ཅན་ཡ་ལེ། ཀ་ས། ཧྲུལ་པ་སང་ན་དག་ས་ཨིན་དར་གན་དི་འུན་པན་ཌིཏ་ནེ་རུ་འུན་ནང་སྐྱོད་ཙ་ན་ཇ་སྒོ་རོ་ནི་ཀ་ཁྱེར་ཅན་ང་ཅ་ལེ། ཀ་ས། ཅིག་ཏ་པེ་རེད་ཅོ་ཁྱེར་ཅན་ཉིས་པ་ཡང་ཨ་ཌ་ལི་ཙོགས་ལ། ཀ་ས། ཏེ་ནེ་ཆུ་ཤུལ་ལི་སྒོ་རོ་ནི་འུན་ནི་ཀ་དག་ས་ཌོག་ཊར་ཀྲིས་ནན་མི་ན་ཟེར་ཁན་རིག་འདུག་ལེ། ཀ་ས། མ་ན་རྒད་པོ་རེ་མ་ན། ཀ་ས་ལེ། འགྲུལ་ལོ་མི་ཡན་ཆ་རེ་འདུག་སྡིག་པ་རེ་ཀུན། ཀ་ས་ལེ། དེ་འུན་ནང་ཆུ་ཤུལ་ལི་སྒོ་རོ་ནི་ཀ་ལག་ཏང་ཤེས་ང་ལེ། ཀ་ས་ལེ། ཆུ་ཤུལ་ལི་སྒོ་རོ་ནི་ཀ། ཀ་ས་ལེ། ཏེ་ཀ་ན་ཨིན་དར་གན་དི་འུན་ནང་ཡོང་སེ་ང་ཅ་མང་པོ་དུན་ན་ལེབ་ལེ་ང་། ཀ་ས། ང་ཨབ་སེར་ནང་མ་ཉེ་མོ་ཡོད་པིན། ཨབ་སེར་གུན་ན་ཧུ་ཤར་རིག་ཡོད་པིན་པ་ད་ཧུ་ཤར་རིག་ཨིན་ཀག། ཨབ་སེར་ཅང་ན་ཉམ་པོ་འདུག་ལེ་ང་། ཏེ་ནེ་རི་ཡ་ཐུ་ལ་ལའང་ཧུ་ཤར་ཡོད་པིན་ཞུ་ར་པ་ལེ། རི་ཡ་ང་ད་མ་ན་ང་ཅི་འོ་དེ་བ་ཊ་ལིན་ 14 ཡོད་ཀག་ལེ། ཀ་ས་ལེ། ཏེ་ནང་བ་ཊ་ལིན་ 14 ནང་ན་མི་མགོ་བཞི་བཞི་ཡོད་ཀྱང་ལེ་ཀ་རས་ཀན་ཊི་རེ་ཟེར་ཁན་བོ་ལ་ལེ། ཀ་ས། དག་ས་ང་ཏི་དི་ན་ཨི་ཀར་ཚེ་རྒྱ་མེ་ན་ཨི་ན་བྲག་དཀར་ཟེར་རིན་དོ་ཏེ་ཅན་མ་རི་རེན་ཟེར་ཡོང་ཅན་ལེ། དེ་བྲག་དཀར་ན་ཏང་ཁན་ཅིག་ཀར་ཚེ་རྒྱ་མོ་ན། ཏེ་ནེ་ལེ་ཀི་ལ་ན་ཏང་ཁན་ཅིག་ཏེ་རྩེ་མེ་རྒྱབ་ན་ཁོ་རེ་ང་ཅ་ཡང་ཀི་ལེ་སྒོ་རོ་ནི་ཀ་ལེབ་གོ་ཤན་ཡ། ཏེ་ནང་ན་ང་འོ་ཏེ་ནེ་ཨ་སི་ལི་ཕེ་ནེལ་བོ་ཁ་ཆུལ་ལ་ཁྱེར་འདུག་ཡ་ལེ། ཀ་ས། ཁ་ཆུལ་ལ་སང་ཀར་ཅ་རི་ཟེར་ཁན་བི་ཀ། སང་ཀར་ཅ་རི། འོ་ལེ། ཀ་ས། རྒྱུགས་སེ་ལོ་གསུམ་བཞི་འུ་ང་བིལ་ཀུལ་ཕ་ཡོང་སེ་ཏེ་ཀ་ན་བེར་གེད་ཡལ་བལ་མོ་རི་ཟེར་ཁན་བོ་འདུག་ལེ། ཏེ་ཙ་ན་མ་ལི་ཤེ་ཀ་མན། ཀ་ས། དོ་ནི་ཀ་ན་ད་ཨིན་ནམ་ཟེར་ན་ཅི་ཏང་འདུག་ལེ། ཀིར་མོར་ 10 ཏང་འདུག། ཀ་ས་ལེ། ཏེ་ཙ་ན། ཏུ་ཏེ་ཙ་ན་མ་ཨོ་ཀིར་མོར་ 10 ང་ཅ་ལག་པའང་ཏང་འདུག་ལེ། ཀ་ས། བ་ཀི་ད་དེ་ན་ཊུབས་པོ་ལ་ད་ཀབ་ཏང་འདུག་ལེ། ཀབ་ཏང་སེ་ཀབ་མུ་ལི་ཀབ་ཙོགས་འདུག་ཟེར་ཁན་མོ་ཡོད་འགྲོ་ལེ། དེ་འུན་ད་དག་ས་ཀི་ལ་ཀ་ས། ལག་སི་གོ་ཡང་ཡོང་ཅན་འོ་དེ་ཀ་རས་ཀན་ཊི་རེ་ན་ང་། ཏེ་ནེ་ཀ་རས་ཀན་ཊི་རེ་ཆ་ཏུས་ཉེ་རང་མ་ཧ་ར་ཇ་ཧ་རི་སིང་ཉམ་པོའང་ཐུག་ཀ་ཧ་རི་སིང་ཉམ་པོའང་ཐུང་ལེ། ཧ་རི་སིང་ཨ་མ་ལེ་ནང་ཁོ་རང་ཧ་རི་སིང་ནང་ཉམ་པོའང་དག་ས་འོ་དེ་ཇེ་ཨེན་ཀེ་ང་ཅི་ཊེ་ནིང་སེན་ཊར་བོ་ཧུ་ཟུ་རི་བག་ཟེར་ས་ན་དེ་ན་འདུག་ག་ལེ། ཀ་ས་ལེ། དེ་ཀ་ཁོང་སྐྱོད་དེ་ལག་ཏང་སེ་ཀིར་མོར་ 10 རེ་ཨིན་ནམ་ཏང་འདུག་ང་ཅ་ཨིན་ནམ། ཀ་ས། དེ་ནན་ཤེས་ལེ། ཀ་ས། ཀ་ས། ཐུགས་རྗེ་ཆེ། ཇུ། ཏེ་ནེ་ཀ་ཟུག་མེ་ལེ་མ་ཞིབ་གསལ་ཉམ་པོ་མོལ་ལ་མཛད། ཏེ་ནེ་མེ་ལེ་ཀ་ཟུག་ཕྱག་ལས་ཟིག་མཛད་སྤིན། ཏེ་ནེ་ང་ཏང་རྒྱ་གར་རི་དམག་མི་ནང་བཞུགས་ས་ནང་ཏེ་ནེ་ཁོང་མ་ཏེ་ནེ་ང་ཏང་སྤེར་ན་མ་ཤུགས་ཅན་ཡོད་པིན་ཟེར་ཏེ་ཞུ་བ་རག་པིན། ཏེ་ནེ་ཀ་ཟུག་མ་ཧུ་ཤ་རང་ཡོད་པིན་ཟེར་ཏེ་ཞུ་བ་རག་པིན། སོང་པ་སང་མེ་ལེ་མ་ཞིབ་གསལ་ཉམ་པོ་མོལ་ལ་མཛད་དེ་ཏུས་ལ་ཀ་ཟུག་ཀ་ཟུག་ཕྱག་ལས་ཟིག་ཁོང་ངི་མཛད་སྤིན། ཡང་ཏེ་ནེ་མེ་ལེ་མ་ལྡེ་མོ་སྤེ་ར་ཞིག་ཏེ་འོང་མོལ་ལ་མཛད། ཏེ་ནེ་ཁོང་ངི་ཏུས་པི་ཀ་ཏེ་ནེ་མ་ན་སྐུལ་ཟེར་ཁན་ཅིག་མ་ན་ཡོང་བ་མེད་ཚུགས་ཞུས་ཏེ་ཧ་ལ་ལེ། ང་ཏང་བྱང་ཐང་ན་ཏང་སྟེ་སྙེ་མོ་ཚུགས་པིག་ང་ཏང་ཤམ་ཚུགས་པིག་སྐུལ་ཅིག་མ་ན་མ་ཐོང་ཟེར་ཁན་ཅིག་ཙོགས་ཤིག་སོང་པ་དང་དེ་རིང་ཏུས་ལ་སྟེན་ཁྱོང་ན་ཏེ་ནེ་ང་ཏང་མ་འགྱུར་བ་ཆེན་མོ་ན་ང་ཏང་ཡར་རྒྱས་ཆེན་མོ་ཞིག་སོང་སྟེ་ཨིན་ཅེ་འདུག། མེ་མེ་ལེ་ཀ་ན་ཡུ་ཊི་ཅེ་ཆེ་བརྩོན་འགྲུས་ཅན་སྔོན་མའི་ང་ཏང་ལ་དྭགས་པོ་ན་ཏེ་ནེ་དང་དེ་རིང་ལ་དྭགས་སི་ན་ཙམ་ཞིག་འགྱུར་བ་ཡོང་སེ་འདུག། ཏེ་ནེ་དང་དེ་རིང་ལ་དྭགས་སི་ང་ཏང་གཞོན་ནུ་ཁྱོག་ཏུ་ངུལ་ན་ཀ་ཟུག་ཞིག་ཞུན་ལེ་ངེ་ན། ད་ཅི་ཞུན་ཇུ་དེ་ཙ་ན་ད་ཅང་ཡོང་ཙ་མེན་ལེ། མ་ན་འདི་ར་ཤན་བ་ཤན་ཟེར་ཁན་རེ་འདི་ཚ་ཚོན་མ་ཟེར་ཁན་ནང་ང་ཏི་རི་ཡུལ་ལ་སྨྱུག་མ་ཞིག་ལྡུམ་ཞིག་ཨི་སག་ཏུར་མན་ཞིག་སྨིན་འདུག་ག་རུང་ས་ལེ། དེ་ན་མེ་ནི་ཡང་དེ་ཕུལ་གོ་པི་ཟེར་ཁན་བན་གོ་པི་ཟེར་ཁན་ནང་ཡོང་བ་མི་ནུག་ཡ་ལེ། སག་ཏུར་མན་ལ་བུག་ཡོང་འདུག་ལེ། དེ་ནས་སྐྱིད་པོ་དེ་ན་འདུག། དེ་ནས་ད་ཅི་འདུག་ཉེ་རང་ང་དེ་ཙ་ན་རང་ངི་སྟོན་ཐོག་རང་ངི་ས་ཆ་བ་དེ་གོར་མེན་ན་ད་རུང་ཤལ་འདུག་ལེ། གོར་མེན་ན་ཁྱེར་འདུག། ང་རང་ངི་ཁྱེར་ཆེ་སེན་ལེ། བོང་ཁུར་རེ་རེ་ན་ཁྱེར་འདུག། ཀུ་ཏི་རང་འདུག་ལེ། ལ་མ་ཡུ་རི་ཀ་ཅིག་ཁ་ལ་ཐེ་ཡ་ཅིག་ས་སྤོ་ལ་ཅིག་སྙེ་མོ་ཡ་ཅིག་ཇ་ག་ཇ་ག་ཀུ་ཏི་རང་ཀུ་ཏི་ཡོང་འདུག་ལེ། དེ་ཀུ་ཏི་ནང་ང་དེ་ན་ས་སྐར་འདུག། ང་ཚེར་ཅིག་སྐར་པ་ཁེས་པིན་ཇུ་དག་སེ། ལ་མ་ཡུ་རུ་ཟེར་ས་ལ་བོང་ཁུར་ཅིག་གི་ན་ཁྱེར་འདུག་ལེ། དེ་ཙ་ན་དག་སེ་ཤ་ཏྲ་ཀ་ལོན་ཟེར་ཁན་ནི་ཨ་ཟུག་ཡོད་པིན། ཀའི་མིང་བོར་རྗེད་སོང་ང་ཀུ་ཏི་ཟེར་རི། ཁོང་ཀུ་ཏི་ཟེར་ལ་བཞུགས་སེ་འདུག་ལེ། ཚེར་ཅིག་ཆ་ཁྱི་ཞིག་ག་ཡང་ཚེར་པོག་སྟིང་མ་རེ་ཞིག་ག་དེ་ནས་ས་བུ་ན་ཤུར་རྒྱལ་ཟེར་ཁན་བོ་འདུག། ཁོང་ཀི་རི་སྟན་ད་ཀི་རི་སྟན་ཟེར་ཏང་ནང་འདི་ཨིན་ཁག་ཨིན་ནེ་ཁོང་འདུག། དེ་ཙ་ན་ད་རུང་གྲོང་ན་གོར་མེན་ན་བཏང་འདུག་ལེ། གོར་མེན་ན་ན་སྐང་འདུག་ལེ། གོ་བ་བུ་བབ་ཁྱེར་འདུག། བབ་ཁྱེར་རེ་གོར་མེན་ན་བཏང་འདུག། ན་ཟོ་དེ་ཀ་ན་ན་ད་དག་ས་ཡ་ལེ། ང་ཅི་ཟ་མ་ན་འོ་དེ་ཟུག་འདུག་སྐྱིད་པོ། ད་ཅི་ཟ་ནང་ན་ཁོ་ལག་རང་ཐུག་པ་པ་བ་ཁོ་ལག་སྐྱུ་ཏ་གི་ཆུ་ཏ་གི་ཟེར་ཁན་མི་འདྲ་མི་འདྲ་བཏང་འདུག། ཨ་བ་ཨ་མ་འོ་ནི་ལི་ཞིམ་པོ་ཁོ་ལག་བཏང་འདུག། སྦང་ཕེ་ཁོ་ལག་བཏང་འདུག་ལེ། དེ་ཙ་ན་ང་ཅ་ར་མ་ཆ་ཅན་ལེ། ར་མ་ཆ་བོ་ད་ཅིག་ནང་ཅིག་གི་ར་མ་སྐལ་བ་ཁྱོང་ཅན་པ་ལེ། ཁོང་གི་ཁོ་ལག་ཁྱོང་ཅན་ཁོང་གི་ཁོ་ལག་སྦང་ཕེ་བཏང་སེ་རུ་སེ་མེད་ན་ང་ཅ་ནན་ཅ་མེད། འདི་ཁོ་ལག་པོ་སྐྱུ་རོང་སེ་རི་ཡ་ཞིམ་པོ་ཡོང་ཅན་པ། ཆང་འཐུང་ང་ཙོགས། དེ་ཟུག་ཡོང་ཅན་ད་དེ་ཟུག་སྐྱིད་པོ་ཡོང་ཅན་ལེ། ད་དག་ས་གོར་མེན་ནི་བཀའ་དྲིན་ན་ཅང་འདྲ་བག་ཕེ་མེ་ནི་མདང་དེ་རིང་ནང་ཁོ་ལག་པ་བ་ཟ་ཅ་ལ་དཀགས་པོ་འདུག་ལེ། ཁྲ་ཁྲུ་ས་ཁྲུ་ས་ད་མདང་དེ་ནི་མོལ་འདུག་པ་མོལ་ཅ། ང་ཏི་ཟན་པོ་ཟོ་ཤིང་ང་ཏི་ཐུག་པ་འཐུང་ཤིང་གཟུགས་པོ་ཕན་ཆེན་པ་ཟེར་འདུག་པ། ག་ན་ཉན་ན་མི་ནུག་ལེ། ཡ་ང་ཅི་དུས་ལ་འདྲ་ཟེར་ཁན་བོ་ཤེས་ཤ་མེན་ལེ། ལོ་སར་རི་ཕི་ཡ་ག་ན་ཏང་ད་གོར་མེན་ཇི་ཏང་ཙོག་ཀི་ལེག་ཏང་ད་ཀི་ལེག་ཏང་ད་སམ་ཀི་ལོ་རེ་ཀི་ལོ་གཉིས་རེ་ཏང་ཐིག་འདུག། འདྲ་ཞིག་ག་ཐོབ་སེ་ཁྱོང་ཤེས་ཨ་ཁི་རི་ཟླ་བ་ཉེ་མོ་ཉེ་མོ་ན་དེའོ་ཐོང་ཤེས་སེ་མེད་ན་འདྲ་བ་ཟེ་འོང་ཆ་མེན་འཇུ་མ་ན། འདྲ་སྐྱོར་གོ་ཤན་འཇུ། ལོ་སར་ལ་ཤི་མི་ཟེར་རེ་ཁྱེར་ཅན་ད་མི་འདྲ་མི་འདྲ་ཡོང་ཅན་ཡོང་ཅན་ལེ། དོ་སག་སག་ས་ག་རེ་ཏི་ག་རེ་འཇོལ་ཏེ་ཟ་མི་ནུག་མ་ན། དེ་ནི་དེ་ཙ་ན་ཀྲོ་བཀྲུ་ཅན་འཇུ། ཀྲོ་བཀྲུ་དེ་མ་ན་ལྷག་ལྷག་མུ་ཏིག་ཙོགས་ཅོ་ཅན། དེ་ནི་དོ་ལ་འདྲ་ཅོ་སེ་འདམ་བཏང་སེ། དེ་ནི་འོ་དེ་ལོ་སར་ལ་ཁྱེར་ཅན་འཇུ། ཀ་ས་ཀ་ས། དེ་ནས་ཀ་ཟུག་མེ་མེ་ལེ་མ་ཞིབ་གསལ་ཉམ་པོ་མོལ་ལ་མཛད། དེ་ནས་ཀ་ཟུག་དུས་ཤིག་ཡོད་པིན། དེ་དུས་པིན་ན་དེ་ནས་ཀ་ཟུག་མེ་མེ་ལེ་དགུང་ལོ་ང་དང་94ནོན་ཏེ་ནོག། སོང་པ་ང་དང་ལོ་90སྔན་ལ་དེ་ནས་ལ་དྭགས་པོ་ཀ་ཟུག་ཞིག་འདུག་པིན། དེ་ནས་དེའི་སྐོར་ལ་མ་ཞིབ་གསལ་ཉམ་པོ་མོལ་ལ་མཛད། སྔོན་མའི་ང་དང་ཁར་དེ་ནས་ང་དང་དོན་ཏང་གུན་ནི་གང་མེ་མེ་ལེ་མ་ཞིབ་གསལ་མོལ་ལ་མཛད། སྔོན་མ་དེ་ནས་ང་དང་པ་བ་ཐུག་པ་དེ་ནས་ང་དང་ལ་དྭགས་སི་སྟོབས་ཤུགས་ཅན་ནི་ང་དང་ཁར་ཇི་གུན་ང་དང་དོན་ནེད་པིན་ཟེར་ཁན་པོ་སོང་པ་དེ་དུས་ལ་དེ་ནས་མེ་མེ་ལེ་དེའང་མོལ་ལ་རག་པིན། དེ་ནས་ཀ་ཟུག་འདྲ་ཟེར་ཁན་གུན་མ་ན་མཐོང་ཆེ་མེན་ཧ་ལ་ལ་དྭགས་ཙོགས་གུན་ནི་ན། དེ་ནས་ལ་དྭགས་སི་རང་ངི་ས་ཞིང་བད་གེ་གུན་བད་དེ་ད་རུང་དེ་ནས་གོར་མེན་ལ་ལོགས་ཏེ་ ཕུལ་ལེད་པིན་ཟེར་ཁན་པོ་ཏེ་བོ་ཞུ་བ་རག་པིན། ཏེ་ནེ་མདང་དེ་རིང་དུས་ལ་ང་ཏང་ཚང་མས་གཟིགས་སེ་ནོག། ཏེ་ནེ་ང་ཏང་ཡང་གོར་མེན་ནི་ཀ་ནེ་ཁྱོངས་ཏེ་ང་ཏང་ད་རང་གཞུང་ཚེ་གྲ་སྒྲིག་པའི་ཀ་ནེ་ཁྱོངས་ཏེ་མ་ཚད་རང་ཡང་ང་ཏང་སྟོན་ཐོག་གུན་ང་ཏང་མ་བད་ཁན་ཙོགས་ཤིག་མང་པོ་ཞིག་ཐོངས་ཏེ་ནོག་ཟེར་ཏེ་མེ་མེ་ལེ་མ་ཞིབ་གསལ་ཉམ་པོ་མོལ་ལ་རག་པིན། ཏེ་ནེ་མེ་མེ་ལེ་ཏེ་ནེ་ཀ་ཟུག་རྟིང་མཇུག་པའི་ཀ་མེ་མེ་ལེ་ཏེའང་ངས་བྲིས་ཅེས་སི་བརྩོན་འགྲུས་ཅོན་ཚོར་ཅེས་ལ་ཏེ་ནེ་མེ་མེ་ལེ་གཞུང་ལུགས་རིགས་ཨང་སལ་ལེད་པིན་ཞུ་རུག་པ་ལེ། ཏེ་ནེ་ཏེའང་མ་ཏེ་ནེ་སྔུན་མའི་གཞུང་ལུགས་ལྡེ་མོ་རིགས་སལ་ལེད་པིན་ཞུ་རུག། ཏེ་ནེ་གཞུང་ལུགས་ཆུང་ངུན་ཅིག་སལ་ན་ཏེ་ནེ་མ་ལྡེ་མོ་ཆ་ཅེས་རག་པ་ལེ་རྟིང་མཇུག་པའི་ཀ་ཀ་སལ་ལེ། ད་རུང་ལྷུ་མ་ཇག་པོ་ཡོད་པིན་ལེ་ང་། ཀ་ས། ཀེ་ས་རི་རུང་ང་མ་ན་ཀེ་ས་རི་རུང་ཧྲན་ཏེ་ཡོད་པིན་མང་པོ། ཀ་ས། ཏེ་ང་རུང་བཏང་པ་ཁྱེར་ཅན་ཞུ་ཚང་མ། ཀ་ས་ལེ། རུང་བཏང་པ་ཁྱེར་ཅན་ཅོ་ལེ་ལེ། ཀ་ས། ད་ལྷུ་ཞིག་ད་མ་ན་རྗེད་དེ་མི་ནག་པ། ཀ་ས་ལེ། ཆུང་ངུན་ཅིག་ཅི་ཡིན་ད་ཞུ་ན་མི་འགྲིག་པ་འགྲིག་གེ་ན། འགྲིག་པ་མེད་ལེ། ཡ། རྒྱལ་ལྕམ་སྤང་ངེ་སྤ་ལང་སྟོད་ན། ཡ་ཤ་ལ་ཕྲུག་སུ་མི་གསུང་སྐད་པོ་ཁྲི་སྟོང་སྩལ་ཏོ། ནི་རྒྱལ་ལྕམ་སྤང་ངེ་སྤ་ལང་སྟོད་ན། ཡ་ཤ་ལ་ཕྲུག་སུ་མི་གསུང་སྐད་པོ་ཁྲི་སྟོང་སྩལ་ཏོ། ཚ་ལ་སི་ནང་ཡོ་ལོད་པ་རི་མ་ལར་པོ་གོ། ང་ཏང་སིན་ཙོག་ལྟོ་ཤི་གང་ལའི། ནི་ཚ་ལ་སི་ནང་ཡོ་ལོད་པ་རི་ཡ་ལ་ཡ་ཁ། ང་ཏང་སུ་ཨིན་ཙོག་ལྟོ་ཤི་གང་ལའི། ང་ཏི་རིན་ཅན་ཅོ་ལོ་ལགས་སོ་ཡི་ལིན་ཅ་ཞིག་འདུག། ང་ཏང་ཅུབ་ཅ་ཏེ་བཞུགས་མོ་ལང་ལའི། རིན་ཅན་ཡ་ཡ་ཁན་ཡི་ལིན་ཅ་ཞིག་འདུག། ང་ཏང་ཅུབ་ཅ་ཏེ་བཞུགས་མོ་ལང་ལའི། རྡ་ལན་བི་ཀ་དུ་ལུག་སེ་ན་བདེ་ལེར་བི་ཀ། ང་ཏང་དོན་ཅིག་བཞུགས་ཤི་གང་ལའི། ནི་ཀ་ལར་ཡོལ་བྱང་སྐ་ལང་སེ་མ་ལར་ཡོལ་བྱང་། ང་ཏང་དོན་ཅིག་བཞུགས་ཤི་གང་ལའི། ཡ་ཇི་ཏ་ཉན་ཆ་བི་ལ་ཡོད་རེད། ཐུགས་རྗེ་ཆེ་མེ་ལེ། ཐུགས་རྗེ་ཆེ། ཉེ་རང་མ་ལྡེ་མོ་ཉེ་རང་ས་ལ་ཟས་ལེ། ཏེ་ནེ་གཞུང་ལུགས་མ་ལྡེ་མོ་ས་ལ་ཟས། ཏེ་ནེ་མེ་མེ་ལེ་རང་ང་ཏེ་ནེ་ངའི་ལ་དྭགས་ཨེགས་པྲེས་ཉམ་པོ་ཐུགས་ཤེས་པོ་ངའི་ཐུགས་རྗེ་ཆེ་ཞུན་མེ་མེ་ལེ་རང་ང་། ཏེ་ནེ་ཀ་ཟུག་མེ་མེ་ལེ་མ་ཞིབ་གསལ་ཉམ་པོ་མོལ་ལ་ཟས། ཏེ་ནེ་མེ་མེ་ལེ་ཕྱག་ལས་མཛད་ཁན་ན་དང་སྟེ་ཏེ་ནེ་མེ་མེ་ལེ་ཀ་ཟུག་ཏེ་ནེ་ཟུར་ལ་བཞེངས་ཏེ་སྟིང་ནང་ཀ་ཟུག་ཞིག་བཞུགས་སེ་མཛད་ཁན་པོ་ཏེ་ནེ་མེ་མེ་ལེ་ཟུར་ལ་བཞེངས་ཏེ་སྟིང་ནང་ཏེ་ནེ་ཨི་ཙོགས་ལ་ཏེ་ནེ་མེ་མེ་ལེ་ཞུ་ཅེས་ལ་ཏེ་ནེ་མེ་མེ་ལེ་མོལ་ཅེས་ལ་ཏེ་ནེ་གླུ་དབྱངས་རིགས་སལ་ཨིན་ཅང་གཞུང་ལུགས་རིགས་སལ་ཨིན་ཅང་ཏེ་ནེ་ཀེ་ས་རི་རུམས་གུན་ཉན་ན་ལང་ཏེ་ནེ་ང་ཏང་ཀེ་ས་རི་རུམས་ཉན་ཅེས་སི་མིང་ན་ཏེ་ནེ་མེ་མེ་ལེ་བོད་དེ་ཁྱེར་ཡོད་པིན་ཟེར་རག། ཏེ་ནེ་མ་ཏུས་མ་ལྡེ་མོ་ཞིག་མེ་མེ་ལེ་ཕུད་དེ་རག་སོང་པ། ཏེ་ནེ་ང་རེ་བ་རག་ཉེ་ཞ་ཏེ་ནེ་ཨི་སྒྲིག་རིམ་པོ་མ་རྒྱས་པ་གཟིགས་སེ་ཡོད་འགྲོ། ཏེ་ནེ་ཉེ་ཞ་སུ་ཞིག་གང་ཏེ་ནེ་ཡང་ང་ཏང་ཨིན་ན་ཙོགས་ཏེ་ནེ་མེ་མེ་ལེ་ཕྱི་མི་རྒན་རྒོན་ཀ་གུན་ནི་ཏེ་ནེ་མ་ཕྱག་ལས་ང་ཏང་མང་པོ་རིགས་མཛད་དེ་ཡོད། ཡ་ཏེ་ནེ་སྔོན་མའི་ལམ་ལུགས་སྲོལ་ལི་སྐོར་ལ་ང་ཏང་ཤད་ཁན་རིགས་ཡོད་ན་ཏེ་ནེ་ཉེ་ཞའང་ཏེ་ནེ་ང་ཡ་མོལ་ལ་མཛད། ཏེ་ནེ་ང་ཞའི་ཁོང་ངི་ཀ་ནང་ཁྲིད་ཅེས་སི་ང་ཏེ་བརྩོན་འགྲུས་ཅོ་ཨིན། ཏེ་ནེ་ཨིན་ན་རེ་བ་དང་ཉམ་པོ་ང་མོ་ཧམ་མད་ཧུ་སེན་ལ་དགོངས་པ་སལ་ལ་མཛད། ཡང་གཟིགས་སེ་བཞུགས་ས་མཛད། ལ་དྭགས་ཨེགས་པྲེས། ཇུ་ལེ། ཝ་སལམ།